ନମସ୍କାର, ଜୟ ଜଗନ୍ନାଥ। ପୁଣି ଆପଣମାନଙ୍କ ପାଇଁ ମିଲନ କଲେକ୍ସନ ଆସିସାରିଛି, ଯୋଉଟା କି ଆପଣମାନଙ୍କର ଡିମାଣ୍ଡ ଥିଲା। ଆଉ ଏବେ ତ ପୁରା ଟ୍ରେଣ୍ଡିଂରେ ଚାଲିଛି ମିଲନ କଲେକ୍ସନ। ମୁଁ ଆପଣମାନଙ୍କ ପାଇଁ ଆଣିଛି, ଏଇ ଦୁଇଟା କଲେକ୍ସନ ନେଇ ଆସିଛି। ଦେଖନ୍ତୁ, ମୁଁ ଆପଣମାନଙ୍କୁ ଡିଜାଇନ ଦେଖେଇ ନେଉଛି। ଆଉ ଦେଖନ୍ତୁ, ଏଇ ଗୋଟେ ବକ୍ସର ପଶାପାଲି ଡିଜାଇନ ଟାଇପ୍ର ଅଛି। ବ୍ଲୁକୁ ରେଡ୍ର କମ୍ବିନେସନ୍ ବହୁତ ବଢ଼ିଆ ଲାଗୁଛି ଡିଜାଇନଟା। ତ ୟାର ପ୍ରାଇସ୍ ମଧ୍ୟ ରହୁଛି 6400। ବ୍ଲାଉଜ ପିସ୍ ଏଇଥିରେ ଆଭେଲେବୁଲ୍ ରହୁନି, ତ ଆପଣମାନେ ଏକ୍ସଟ୍ରା ବ୍ଲାଉଜ ପିସ୍ ମଧ୍ୟ ନେଇପାରିବେ। ତାର ମୁଁ ଆଞ୍ଚଲ ଦେଖେଇ ଦେଉଛି। ଦେଖନ୍ତୁ, ଆଞ୍ଚଲ ଡିଜାଇନ ଦେଖି ନିଅନ୍ତୁ। ଆଞ୍ଚଲ ପୁରା ସୁନ୍ଦର ଆଞ୍ଚଲ ଅଛି ଆଉ ପୁରା ଫାଇନ୍ କ୍ୱାଲିଟି ଅଛି, ଯେଉଁଟା 120 ନମ୍ବର ସୂତା ରହୁଛି। ତ ଆପଣମାନେ, ସାବିତ୍ରୀ ଅଛି, ରଜ ଅଛି, ବାହାଘର ସିଜନ୍ ମଧ୍ୟ ଚାଲିଛି, ଏଥିରେ ବ୍ଲାକ୍ ବିଲକୁଲ ବି ରହୁନି, ତ ଆପଣମାନେ ୟାକୁ ଚଏସ୍ କରିପାରିବେ। ଇଏ ଗୋଟେ ଡିଜାଇନ ଦେଖନ୍ତୁ, ଇଏ ବକ୍ସର ରହୁଛି, ବକ୍ସ ମଝିରେ ପଶାପାଲି ଡିଜାଇନ ରହିଛି, ପୁରା ୟୁନିକ୍ ଡିଜାଇନ ଅଛି। ତ ଆପଣମାନେ ଦେଖିନିଅନ୍ତୁ କ୍ୱାଲିଟି, ଡିଜାଇନ କେତେ ସୁନ୍ଦର ଲାଗୁଛି ଏଇଟା। ଦେଖନ୍ତୁ, ଆପଣମାନେ ଫୁଲି ହୋଲସେଲ୍ ପ୍ରାଇସ୍ରେ ଆପଣ ଆମଠୁ ପାଇପାରିବେ। ତ ଆମର ଷ୍ଟୋର୍ ଲୋକେସନ୍ ରହୁଛି ଓଲ୍ଡ ଟାଉନ୍, ନିୟର ଆଲିୟନ ଇନଷ୍ଟିଚ୍ୟୁଟ୍। ଆପଣମାନେ ଷ୍ଟୋର୍ ଆସି ମଧ୍ୟ ପରଚେସ୍ କରିପାରିବେ, ନାଇଁ ତ ଘରେ ବସି ମଧ୍ୟ ଅନଲାଇନ୍ ଅର୍ଡ଼ର କରିପାରିବେ। ତାର ଆଞ୍ଚଲ ଦେଖନ୍ତୁ, ଆଞ୍ଚଲ ପୁରା ସୁନ୍ଦର ହେଇଛି ଆଉ ପୁରା ଫ୍ଲାୱାର ଡିଜାଇନ ଆଞ୍ଚଲ ରହୁଛି, ବଡ଼ ଆଞ୍ଚଲ ମଧ୍ୟ ରହୁଛି। ଏଥିରେ ବ୍ଲାଉଜ ପିସ୍ ରହୁନି, ଆପଣମାନେ ବ୍ଲାଉଜ ପିସ୍ ଏକ୍ସଟ୍ରା ନେଇପାରିବେ। ଡିଜାଇନ ଦେଖି ନିଅନ୍ତୁ।